ནི་ར་ད་རོགས་འགའ་དཀའ་ལས་ཁུ་པ་ཐན་ནི་ར་ད་ཁོ་ཅུ་གུ་ཅུ་གུ་འགྱོ། ད་ཁི་གི་ཁོ་ཨ་བཟང་ཅི་ཟེ་ཁི་ཛ་ཐལ་ང་ཤུ་ཀ་ད་ཁྱེད་ང་བུ་ར་ཀུ་ར་ཧ་ནི་ཁི་རི་ད་ཁྱེད་འགྲོ་གོ། ད་ངས་ཧ་ར་ཧ་ཛ་ཆི་ལ་འགྱོ། ད་ང་ཡི་ད་ཁི་འཇོག་ད་ང་ཕྱིར་ཡོང་ཟིན། ད་ཡ་ཟིན། ད་ཁི་གཉིས་གི་དུ་ད་ཨ་ཁུ་དཔོན་ད་ཐོན་ཏོ་ཟིག། ད་ཁི་གཉིས་སོང་ཨ་དེ་ད་ནོ་ད་དུ་ད་རོགས་ཅུ་གུ་ཅུ་གུ་ཅུ་གུ་སོང་ནི་ར། ད་ཨ་ཁུ་དཔོན་གི་དེ་ད་གི་ད་གི་སོང་ནི་བ་ཟིག། ད་ང་བུ་ཧ་འདྲ་ཀུ་ར་ཧ་ནི་ཐང་ཧང་ཏོ་ནི་ད་ཁི་གི་ད་ཡི་ད་རོགས་ཇེ་མགྱོགས་ཇེ་མགྱོགས་ཇེ་མགྱོགས་བཏང་ནི་ད་ཐེབས་སོང་ཟིག། དུ་ད་ཨ་ཁུ་ཡི་ཙི་ག་ཆི་ལས་སོང་ནི་ད་ཡ་ཡི་མི་ཏུ་ས་ཟིག་གི་ད་ཁི་ག་ཨ་ཁུ་དཔོན་ཧང་ཏོ་ད་ཁ་ཡེ་རི་ད་ཕྱིར་ཡོང་ནི་ར། ཕྱིར་ཡོང་ནི་ད་ཁི་ག་ཨ་ཁུ་བ་ལས་མགོ་གཡོག་བཏང་ཟིག། ཁྱོད་བ་ཕྲུག་མང་གི། ཁྱེད་ང་བུ་གཉིས་ཀ་ཁྱེར་ར་སོང་། སོང་ང་བ་ཀི་བ་ཕྲུག་དུ་ཀི་གི་གནས་འཇོག་ནང་ཅོན་ཅོ་ར་གི་གི་ཤི་ར་ད་ཉི་སྐྱི་ར་ཞག་གཅིག་འབུལ་ལ། ང་ཁྲོམ་ད་མེད་གི་ཀུ་རེ་ངས་ཁྱེར་ར་འཇུ་ཟིན། ད་ཨ་ཁུ་བ་ལས་གྲོང་མོ་ལས་ཡ་ཟིན་ནས་ད་ཁྱེར་སོང་། ད་ཁི་བ་ཕྲུག་དུ་ཀི་གི་གནས་འཇོག་ན་སྟེར་ད་གདོང་ཏོ་ཟིག། བ་ཕྲུག་ཨ་ནི་ཤི་སོང་ཟིག། དུ་ད་ཁི་ཀུ་རེ་སི་དང་ད་ཁི་ཅོན་ཅི་བཞག་ནི་ད་ཁི་ཀ་ཁོང་ཟིག་ཁི་གི་ནང་གི་ཁ་འཇག་མ་ཅིག་བྱ་དང་ནི། ད་ཁར་ག་ད་ཕྱི་མ་ཧ་ལན་ཟེར་ད་ཧན་ཟེར་ཟེར་ནས་ཨུ་ཀ་ཟེར་ཤོང་ཤོང་ཤོང་ད་ཁ་བསྡད་དང་ཟེར། ང་ཨ་ཁུ་བ་ལས་སྤོ་ལངས་ནས་ཡོང་ནས་རོགས་རོགས་ངས་ཁྱོད་བ་ཀི་ཁྱ་གོ་ག། ངས་བ་ཀི་བ་ཏྲི་ཁྲི་བ་ཤི་ད་ཟེར་ནི། ཨ་མ་ཨ་མ་ཨ་ཁུ་ཁོ་ཧ་ཉན་བུ་ཟིག་ག་ཐུག་སོང་ཟེར་ཡ། ད་ང་དེ་ར་ངས་ཁ་དུ་ཀི་འདི་མོ་ཡི་ལས། ད་ང་ར་ཁུ་ནས་ད་འདྲ་ཤི་ནི་མ་ཤི་འདྲ་མ་གསོན་ནི་མ་གསོན་འདྲ་མ་ཟེར་དུ་ཀི་ཁོ་ཉན་བུ་ཟིག་ག་ཐུག་སོང་ཟེར་ཡ་ཟེར་ནི། ད་ཨ་ཁུ་ཁོ་བ་ལི་ག་དེན་འདི་ལི་ཨོ་ལེ་དེ་ཟེར་ན་དེ་ར་དེ་འབར་ཟེར་ད་ཤི་ར་སོ། ད་ལུ་ཟེར་ན་རི་ག་ལུ་རི་དེན་ཟེར་ནོ་ད་དེ་ཤི།